ཇུ་ལེ། ཕི་ཏོ་གནས་ཚུལ་ཀུན་ནང་པོ་ང་འཇིགས་མེད་དང་མོ་ཚང་མ་སོང་སོང་ལ་གནས་ཚུལ་ཁག་ཆ་ཀུན། ལ་དྭགས་གཞུང་ང་ཟེ་སྒམ་ཡུལ་ཡར་རྒྱས་ལས་ཁུངས་སི་ཕྱོགས་སེ་ལ་དྭགས་ཀར་བོན་ནིའུ་ཊྲལ་གྱུར་བཅུག་ཅེས་སི་ཁག་གི་ནང་རྒྱ་ཆེན་མི་ལ་དྭགས་ནི་ཀ་སྒམ་ཡུལ་ཀུན་ནི་ནང་སོ་ལར་སི་ཊྲིཊ་ལའིཊ་ཨེ་འཛུགས་ཨིན་ཞིག་བཏང་ནོག། ཀར་གིལ་རྫོང་ངི་དུད་འགྲོ་འོ་སྲལ་ཁྱོང་མཛད་མཁན་ཀུན་ལ་ལའིབ་སི་ཊོག་མི་ཤན་ནི་ནང་ལོགས་ཀ་དབུས་གཞུང་ང་ཟེ་ཡུལ་ཁག་ཨེ་སོ་སོའི་སྟབས་སྐོར་ལ་ལམ་ཇུ་བ་མཛད་ཨིན་ཞིག་བཏང་ནོག། ཡང་ལེ་དང་ལི་ཀིར་དགོན་པའི་ཞག་གཉིས་སི་ལོ་འཁོར་རི་དུས་མཆོད་མདོས་མོ་ཆེ་དེ་རིང་ནས་ཕར་ལ་འགོ་འཛུགས་སོང་སྟེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་ནང་མཉམ་པོ། ལ་དྭགས་གཞུང་ང་ཟེ་སྒམ་ཡུལ་ཡར་རྒྱས་ལས་ཁུངས་སི་ཕྱོགས་སེ་ལ་དྭགས་པོ་ཀར་བོན་ནིའུ་ཊྲལ་གྱུར་བཅུག་ཅེས་སི་སྲིད་བློན་ནི་དམིགས་ཡུལ་ནང་བཞིན་སྒམ་ཡུལ་སོ་སོའི་ནང་སོ་ལར་སི་ཊྲིཊ་ལའིཊ་བཙུགས་ཨིན་ཞིག་ཡོད་དེ་ནོག། टेरिटरी लद्दाख के rural development department ने लद्दाख के ग्रामीण क्षेत्रों को रोशन किया है। ग्रामीण इलाकों के चौक चौराहों तथा सड़कों और गलियों में लोगों की सुविधा के लिए सोलर लाइट लगाई गई हैं। इसी प्रकार ग्रामीण क्षेत्रों में भी शहरों जैसी सुविधाएं प्रदान की गई हैं। अब लोग जो पहले अंधेरा होने के कारण सूर्यास्त के बाद घरों में ही रहना पसंद करते थे, अब देर तक आ जा सकते हैं और वो भी परिवर्तन को महसूस करते हैं। रूरल डिपार्टमेंट की तरफ से हमें सोलर लाइट दिए गए थे। हमने हर चौक चौक पे लगवाए थे। वो हमारे लिए बहुत अच्छा है, हमारे बच्चों के लिए, औरतों के लिए। कहीं शाम को दुकान जाना, कुछ सामान लाना हो तो हमारे लिए बहुत फायदा है। ग्रामीण विकास विभाग लद्दाख की तरफ से स्थानीय लोगों के लिए उठाया गया ये एक अच्छा कदम है। ལ་དྭགས་གཞུང་ང་ཟེ་བཟོ་གྲྭ་ཁང་དང་ཚོང་ལས་ལས་ཁུངས་སི་ཕྱོགས་སེ་མ་ཧཱ་རཱཤ་ཊྲའི་ནང་ང་འགྲུལ་ལེན་ཡོད་མཁན་ནི་ཨིན་ཊར་ནེ་ཤ་ནལ་ཊྲེཌ་ཨེགས་པོ་2023མའི་ནང་ང་ཁག་ལེན་ཨིན་ཞིག་བཏང་ནོག། དང་ནས་ཕར་ལ་འགོ་འཛུགས་སོང་སྟེ་ཨིན་མཁན་ནི་ཊྲེཌ་ཨེགས་པོའི་ནང་ང་ལ་དྭགས་པ་ཚོང་ལས་སྲུལ་མཁན་ཀུན་ནས་ལས་སྣེ་ཐོན་སྐྱེད་དང་བ་ལས་ཐོན་སྐྱེད་དེ་ཅ་ལག་ཀུན་ཅུ་ལི་དང་ཚེར་ཐལ་ལུ་ལི་ཐོན་སྐྱེད་དེ་ཅ་ལག་ཀུན་ནས་འགྲེམས་སྟོན་ཀུན་ནང་མཛད་ཨིན་ཞིག་གནང་ཨིན་ནོག། ཀར་གིལ་ལི་སྡེ་དཔོན་ཕེ་རོས་ཨེ་མད་ཁཱན་ནི་འཛིན་སྐྱོང་ཕེ་རོས་ཨེ་མད་ཁཱན་འཛིན་སྐྱོང་ཕུན་ཚོགས་བཀྲ་ཤིས་དང་འཛིན་སྐྱོང་མོ་སིན་ཨ་ལི་ཀུན་ལ་དྭགས་གཞུང་ང་ཟེ་ཌི་བི་ཤ་ནལ་ཀ་མི་ཤ་ནར་སྭ་གཏ་བི་ཤྭས་དང་ཐུག་ག་མཛད་དེ་སི་རི་ན་གར་དང་ཇམ་མུའི་ནང་ང་ཁ་ཏེ་ཡོད་མཁན་ནི་ཀར་གིལ་པ་བེས་པ་ཀུན་IL-76སི་ནང་ང་ལེ་ཡ་སྐྱལ་ཨིན་ཅོ་ཅེས་ཏེ་ན་ཙོགས་ལ་ལེ་དང་པ་དུ་མའི་ནང་ང་ཁ་ཏེ་ཡོད་མཁན་ནི་བེས་པ་ཀུན་ཨི་ན་ས་ཀུན་ཕྱོགས་ལ་སྐྱལ་ཨིན་ཅོ་གོས་མོལ་ཏེ་ཞུ་བ་ཕུལ་ལ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ར་ལུག་རྒྱུད་སྤེལ་ལི་འཛིན་སྐྱོང་ཨ་ག་ས་ཧིད་མེ་ཧེ་དི་ཕེ་ཟི་ལི་ཀར་གིལ་ལི་དུད་འགྲོ་དང་ར་ལུག་སྲལ་ཁྱོང་མཛད་མཁན་མི་ཟླ་49ལ་དྭགས་གཞུང་ང་ཟེ་ན་ས་སོ་སོའི་སྟབས་སྐོར་ལ་ཆ་དར་སྟན་ཏེ་ལམ་ཇུ་ག་མཛད་དེ་ནོག། ཨི་སྟབས་སྐོར་བོ་ནེ་ཤ་ནལ་ལའིབ་སི་ཊོག་མི་ཤན་ནི་ནང་ལོགས་ཀ་གྲ་སྒྲིག་ཅོ་མཛད་ཨིན་ཞིག་བཏང་ནོག། ཨི་དུས་འཛིན་སྐྱོང་ངི་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སབ་སི་ཌི་ཀམ་པོ་ནེན་ཊི་ནང་ལོགས་ཀ་འཆར་གཞི་སྣ་ཚོགས་ཡོད་མཁན་ནི་སྐོར་ལ་འཕྲོས་ཐུག་ག་མཛད་ཏོག། ཡང་ཁོང་ངི་ར་ལུག་དང་དུད་འགྲོ་སྲལ་ཁྱོང་མཛད་མཁན་ཀུན་ནི་ཕི་ཡ་ཨི་ཙོགས་སི་ལྟ་སྐོར་རི་སྒྲིག་རིམ་གཞན་ནི་ཡུལ་ཁག་ཀུན་ནི་ནང་གྲ་སྒྲིག་ཅོ་ཅེས་སི་རེ་བ་མངོན་ཅུག་ག་མཛད་དེ་ནོག། ང་ཅ་ཁོའི་བ་ཏོ་ཇ་སོང་པ་ཡ། ཏེ་པཤ་མི་ན་ཕཱརམ་ཡོད་ཨུབ་ཤི་ཡ་ཡ་ཀ་ན་མ་ཁྲོ་ང་ཏེ་མེ་རི་ནོ་ཕཱརམ་ཡོད་ཇུ། ཏེ་ལ་བ་ཅང་སྤ་ཌེ་རི་ཕཱརམ་ཡོད། ཏེ་ལ་བ་ཟངས་དཀར་རི་ཨི་ཀུ་ཝེན་བི་རི་ཌིང་ཕཱརམ་ཡོད་ཡང་སྟག་ན་ཡིན་ཇུ་ཏེ། ཏེ་ལ་བ་སྟག་ན་ང་ཏེ་ཡང་ཨེག་རི་ཀལ་ཅར་རི་ཕཱརམ་ཡོད། ཏེ་ལ་བ་དི་ཧར་ལ་ཡང་དང་སོར་གི་ཏུག། དི་ཧར་ལ་ཁོང་སྐྱོད་ཅན་དི་ཧར་ལ་ནོ། མུཁ་ཏ་ལིབ་ཀི་སམ་ཁོང་ནོར་ཞག་སོ་ཇི་ཏེ་ཀ་ཅང་ལུག་ཟེར་རེ་པཤ་མི་ན་ཟེར་རེ་ཡ་ཡང་ཨེ་ན་ཨོ་རི་ཇིན་ཡང་རིགས་རིགས་བ་ཀ་རི་ཁ་ཅིག་འོ་དོན་སག་ལྟ་ཅིན་ཇུ། ཏེ་ལ་བ་སབ་ཇི་ག་ཚོ་ག་ཡ་བེན་དུག་མའི་ནས་20 མའི་ནས་25ཡང་ཁོང་སོ་ལར་གྲིན་ཧའུས་སང་སབ་ཇི་ག་ཡ་བ་སི་བ་ཟར་ལ་མ་ན་ར་ཧད་ཁོང་ཕིས་དུག་པབ་ལིག་གི་བོས་ཁོང་ཁྱོང་དུ་ཇོག་དང་དོན་སག་ལྟ་ཅིན་ཇུ། ད་ཡིན་སྐྱིད་སྡུག་ནི་ཀ་ན་ཡང་ཏེས་ཨིས་ཏི་ཕ་དཱ་ལེན་མ་ང་ཏི་ན་ཤོ་ནུ་མ་ཨ་ཆི་ཟིན་དི་གི་ཨ་ཆི་སི་ཊི་ཟན་ཏོར་ཏ་རི་ཀ་ཁ་ལ་ཁ་ཨ་ལམ་ཕྱག་ཕུས་ང་ཏང་ཏང་སེ་ཡོད། ལེ་ཀིན་དུན་ཨེ་ཅུ་བ་ཏུ་མི་ན་ཧ་སིལ་བ་ཏུ་མི་ན་དུན་ནི་ཀ་ན་ཨིས་ཏི་ཕ་དཱ་བ་ཏུ་མི་ན། པེ་གམ་བར་ཨ་ཀྲམ་སོ་ལ་ལཱུ་ཨ་ལའིཧི་བ་ཨ་ལིཧི་བ་སལ་ལམ་ཕྱག་ཕུས་ཨིར་ཤཱད་གི་ར་མི་ཏང་སེ་ཡོད། اطلبوا العلم من المهد إلى اللحد། ཚེམ་བུའི་ཀ་ན་ཀ་བུ་རང་ལྷེ་བའི་མན་པོ་ང་ཏེས་ཨེ་ལུམ་ཙོབ་ཟེར་རེ། ལ་དྭགས་རང་སྐྱོང་ཚོགས་པ་ལེ་དང་ལེ་ཤེས་རིག་སློབ་སྡེ་ཕྱོགས་ནས་བདུན་ཞག་གཅིག་གི་ཤེས་རིག་བསྐྱར་གསོ་དང་སྐད་ཡིག་གི་སྐོར་ལ་ཧ་གོ་སལ་ཅེས་སི་ལས་ར་འགྲུལ་ལེན་ཡོད་མཁན་ནི་རིང་ས་དང་ཨལ་ཅི་ཁལ་སེ་དང་སྐྱིན་ཡང་སྒམ་ཡུལ་ཀུན་ནི་ནང་ང་ཨི་ལས་འགུལ་བོ་ཧྲུལ་ལ་མཛད་དེ་ནོག། ལས་འགུལ་ལི་འགོ་འཛུགས་རྟེན་འབྲེལ་ཁལ་སེ་སྤྱི་འཐུས་བློ་བཟང་ཤེས་རབ་བེ་མཛད་དེ་ནོག། ལས་འགུལ་ལི་རིང་ལ་ལ་དྭགས་ཀྱི་ཐུན་མོང་མ་ མ་ཡིན་པའི་ཤེས་རིག་སྐད་ཡིག་དང་ནོར་སྐལ་ཕྱུག་པོ་ཀུན་སྐྱོབས་ཏེ་བོར་ཅེས་པོ་ཁག་ཅན་ཡིན་མཁན་ནི་སྐོར་ལ་ཤད་ད་མཛད་དེ་ནོག། འི་ཏུས་སྒམ་ཡུལ་ལི་འཐུས་མི་ཀུན་དང་མི་མང་ཀུན་ནེ་ཁག་ལེན་ན་མཛད་དེ་ནོག། ཀར་གིལ་རྫོང་ངི་གངས་ཅན་གོང་མའི་ཀ་ལུགས་སྲོལ་ལི་ས་བད་དི་ཐབས་ཀུན་ནི་སྐོར་ལ་ཧ་གོ་ཏང་ཅེས་སི་ཉིན་གཅིག་གི་སྒྲིག་རིམ་ཞིག་གི་གྲ་སྒྲིག་ཅོ་མཛད་དེ་ནོག། སྒྲིག་རིམ་མི་ནང་ང་ས་བད་པ་40་ལྷག་ཙམ་མི་ཁག་ལེན་ན་མཛད་དེ་ནོག། འི་ཏུས་ཀེ་བི་ཀེ་ཀར་གིལ་ཨེག་རོ་ནོ་མི་ཚན་རིག་པ་ཌོག་ཊར་ན་ཟིར་ཧུ་སེན་ནི་རང་བཞིན་ནི་ས་བད་སྟོན་ཐོག་ཀུན་སྤོས་ལེན་མཛད་དེ་བད་ཀེ་ཅོ་ཅེས་ཆུ་ཧྲི་ཐབས་དང་སྟོན་ཐོག་ཀུན་ལ་འབུ་ཚིག་བཏབ་མི་བཅུག་ཅེས་སི་རྟེན་འབྲེལ་ལི་ཐབས་ཀུན་ནི་སྐོར་ལ་ཞིབ་གསལ་ཤད་ད་མཛད་དེ་ནོག། འི་ཏུས་གསུང་བཤད་སལ་ལ་མཛད་དེ་ཅིག་ཌོག་ཊར་ན་ཟིར་ཧུ་སེན་ནི་གཞུང་ངི་ཕྱོགས་ནེ་རང་བཞིན་ནི་ས་བད་དི་བཟོ་ཐབས་སི་ཀ་སྣང་བ་སྐྱར་ཏེ་སལ་ལེན་ཡོད་མཁན་དང་ལ་དྭགས་གཞུང་མངའ་སྡེ་གཞུང་སྲོལ་པའི་ཕྱོགས་ནེ་ལ་དྭགས་པོ་བཅོས་མ་ལུད་མ་བཀོལ་མཁན་ནི་ཡུལ་ལྗོངས་ཤིག་གྱུར་བཅུག་ཅེས་སི་དམིགས་གཞི་བོར་ཏེ་ཡོད་མཁན་ཀུན་ནེ་ཅུ་རལ་ཕར་མིང་གྱུར་ཏེ་འགྲན་ཟླ་ཅོ་ཐུབ་ཅེས་ཨིན་ནོག་མོལ་ལ་མཛད་དོ། ཆ་ཇུ་དུ་ཙོགས་ལྕང་མ་ལག་སུ་ཡོད། ནོར་བ་ལང་བྱ་ཡ་ས་ཁྱད་དེ་ལས་པ་ཁ་ན་ཆེ་ནོ་མོན་ལ་ཞག་ཤི་གཅིག་གཅིག་བ་སེ་མ་ནེ་དུ་ཙོགས་རྒྱ་ལ་བ་སེ་ཏྲེ་རིང་ཅིག་དིང་ཚག་པ་སོང་མ་ཡོང་སྤིན་ཇུ་ཏང་མ་ཏང་སྤིན་ཡ་ག་སེ་ཌི་པར་མེན་ཊི་ཐྲུ་ང་ཅ་དུ་ཙོགས་ཕེ་ད་ཡོང་མི་ཁོིག་སྤེ་རིག་མ་ལ་མ་ཚ་སྤིན་ནེ་དུ་ཙོགས་ལུད་ཅོ་དུ་ཙོགས་རྡེ་མོ་རྡེ་མོ་ཡ་ཁུན་སི་ཀིམ་ཡོད་དེ་ཙུག་ནག་སང་ང་ཅ་ལུ་ལུ་སཔོ་སི་མ་ན་བི་ཧ་དས་ན་ལ་ན་ང་ཏེ་ཨ་ནེ་སག་སྐྱེད་པིན་ད་རེ་ལོ་བ་ལོ་བི་ཧ་རི་ཡ་ཏང་ཅུ་ཡ་དུ་ཙོགས་ཁར་ཆ་བ་སེ་སྟོང་གསུམ་གསུམ་བཞི་བཞི་ང་ཅ་ཁྱེར་ཁྱོང་མ་པིན། ནུབ་རའི་གཏེར་སའི་ནང་ཞག་45་དགུན་དུས་སི་སློབ་སྦྱོང་སལ་ཅེས་སི་སྒྲིག་རིམ་མཛད་སྒོ་ཞིག་ནང་མཉམ་པོ་མཇུག་བསྡུ་བ་མཛད་དེ་ནོག། འི་ཏུས་སྐྱབས་རྗེ་ཆོས་བསམ་རིན་པོ་ཆེ་མཆོག་སྐུ་མགྲོན་གཙོ་བོའི་ཚུལ་ལ་ཐུགས་ས་མཛད་ཏོག། མཛད་སྒོའི་ནང་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབྱངས་ཕྱུག་ཐེ་ཏེ་དྲག་ཞན་མང་པོ་ཞིག་ཐུགས་ས་མཛད་དེ་ནོག། འི་ཏུས་སློབ་ཕྲུག་ཀུན་ནི་ཕྱོགས་ནེ་དཀར་ཟས་གླུ་དབྱངས་སི་སྒྲིག་རིམ་ཞིག་ཡང་གཟིགས་ར་ཕུལ་ལ་མཛད་དེ་ནོག། གཏེར་སའི་དགུན་དུས་སི་ཟུར་སྦྱོང་སྐོར་ལ་ངས་ཚིག་གསུམ་ཞུ་ལེ། དང་པོ་ད་སྐྱབས་རྗེ་འབྲུག་པ་ཐུགས་སྲས་རིན་པོ་ཆེ་སྐུ་མདུན། ཡང་སྐྱབས་རྗེ་ཆོས་བསམ་རིན་པོ་ཆེ་སྐུ་མདུན། ཡང་རྒན་འཇིགས་མེད་རྣམ་རྒྱལ་ལ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ལེ། ཅི་ཞུ་ན་འི་དགུན་དུས་སི་ཟུར་སྦྱོང་པོ་ཕེ་སེ་ང་ཞ་སློབ་ཕྲུག་ཀུན་ནི་ཕིའ་མ་ཕན་ཐོགས་ཤ་ཅིག་འདུག་ལེ། དེ་ནས་ཧུན་ལ་ང་འི་དགུན་དུས་སི་ཟུར་སྦྱོང་ན་མང་མ་སང་ཧུན་ལ་ཆོས་ཤིག་སེ་ཤེས་མེད་པིན་ཅི་ཚང་མ་ཤེས་མེད་པིན་ཧ་ལ་ལེ། དེ་ནས་འི་དགུན་དུས་སི་ཟུར་སྦྱོང་ན་ཡོང་སེ་ཅི་ཚང་མ་ལ་འདུག་ལེ། ལ་དྭགས་སི་སེ་ལུ་ཟེར་ར་ཙོགས་ང་ཏང་ནང་པ་ཞིག་ཡིན་པ་ནས་ཕར་ལ་ནང་པ་སངས་རྒྱས་པའི་སྐོར་ལ་རོབ་ཤེས་དགོས་ས་ནོག། ཆོས་ཀུན་རོབ་ཤེས་དགོས་ས་ནོག་ལེ། དེ་རིང་སྔ་ཐོག་ན་ཏང་ཟེར་དག་ས་ཚགས་པའི་དེ་ན་སྒྲིག་རིམ་རེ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 ་ག་གེ་དེ་ན་དོན་དག་མ་མང་པོ་འདུག། བསམ་པ་བཏང་མཁན་ལ་བསམ་པ་བཏང་ཉན་ཅང་བསམ་པ་མ་བཏང་མཁན་ལ་བསམ་པའི་ཉུང་གི་ཀ་མ་སོང་ཟེར་བསམ་པ་སལ་ཅིག་ཡ་ལེ། སལ་ན་རེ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 ་ག་ན་ང་ཏང་ཕན་ཐོགས་མ་མང་པོ་ཡོང་ཆ་འདུག། ང་ཏང་ཚང་ཁ་ནི་དག་ས་དག་ས་དག་པ་དེ་ཚོ་དག་ས་ཚོ་ཚོ་རུ་བུད་ཡིན་ནའང་ཕྲུ་གུ་ཡོང་ཆ་ཞིག་ནས་ཕྲུ་གུ་ཚང་ཁ་ག་ང་ཏང་ཚོ་ཡོང་མི་བཅུག་ཟེར་མཁན་འདུག། ཟངས་དཀར་ཨེས་ཌི་ཨེམ་བསོད་ནམས་རྡོ་རྗེ་བཀའ་ནང་བཞིན་ནའིབ་ཏེ་སིལ་དར་ཨིབ་ར་ཧིམ་ཁཱན་ནི་དབུ་སྐྱོང་ངི་ནང་དཔོན་པོ་ཀུན་ནི་སྡེ་ཞིག་གི་སྤ་དུམ་མི་ཁྲོམ་སའི་ནང་ལྷོང་ཅེས་སི་ལས་རྩིས་ཤིག་ཧྲུལ་ཏེ་ནོག། འི་ཏུས་ཉོ་ཚོང་བཏང་མཁན་ཀུན་ནི་ཁྲིམས་སི་རྒྱབ་འགལ་ཅོ་མཁན་ཚོང་པ་ཀུན་ནི་ལག་ནས་སྒོར་7000་རྒྱབ་ཀྱི་ཆད་པ་ལེན་ཏེ་ནོག། འི་ཏུས་ཐུས་ཏེ་ཚོད་མ་དང་ཤིང་ཐོག་རུལ་བ་དང་དུས་ཚོད་ཚང་ཀ་ནས་ཅ་ལག་རྙིང་པ་མང་པོ་ཞིག་བཟུང་སྟེ་འདོད་མེད་ཅོ་མཛད་དེ་ནོག། ལོ་ལྟར་ནང་བཞིན་གླེ་ཕུ་དེ་གྲ་སྒྲིག་མཛད་དེ་དེ་རིང་དང་ཐོ་རེས་ཞག་གཉིས་སི་རིང་ལ་གླེ་མདོས་མོ་ཆེ་རྩིས་སྲུང་མཛད་དེན་ཞིག་བཏང་ནོག། ད་ལོ་གླེ་མཁར་གཡོག་གི་ཀ་མཁར་གཡོག་གི་དགོན་པའི་ཀ་ཞིག་གསོ་སའི་ལས་འགྲོ་ལེན་ཡོད་མཁན་པའི་བཞག་སྟེ་མདོས་མོ་ཆེ་གར་འཆམ་ཀུན་གླེ་ཆོས་གཙུག་ལག་ཁང་གི་ཀ་གྲ་སྒྲིག་ཅོ་མཛད་དེན་ཞིག་བཏང་ནོག། ད་ལོ་ཨན་ལེ་དགོན་པའི་དགེ་འདུན་ལྷན་རྒྱས་སི་གར་འཆམ་ཤ་ཤུ་ཀུལ་དགོན་པའི་དགེ་འདུན་ཀུན་ནས་གཏོར་ཟོག་དང་བྲག་ཐོག་དགོན་པའི་ཕྱོགས་ནས་ལོ་གཞུང་ནང་ཙོགས་ལ་མདོས་སྒྲུབ་པ་མཛད་དེན་ཞིག་གནང་ཡིན་ནོག། སྔན་མ་ནས་གླེ་བ་དར་བཞུགས་པ་ད་ལོ་དུས་དང་བསྟུན་ཏེ་མི་ཚོགས་མང་པོ་ཡོད་མཁན་མི་བཞག་སྟེ་ཡོད་པའི་ཀ་མ་ཤོང་ང་གླེ་ཕུ་ལོ་ཐང་ཡ་ཀ་མཛད་དེ་ནོག་ཅུ། ད་ལོ་མ་ཅན་ནི་ཞབས་ནང་ཏེ་གླེ་ཕུ་ལོ་ཚོགས་པའི་ཐུགས་རྗེ་བཀའ་དྲིན་ལ། མ་ནེ་ཧེ་རན་སྐྱོད་ཅེས་དང་གཟིགས་སང་ནེ་ཨི་སྤོ་ལོ་ཐང་པའི་ཀ་མ་ཤོང་ང་མ་ནེ་ཡ་མི་ཚང་མས་མ་ནེ་གཟིགས་སང་ལ་ཚང་མ་ནེ་གཟིགས་མོ་པ་མ་ནེ་གཅིག་སང་གཅིག་སོ་སེ་མ་གྲངས་མང་ནེ་ཡང་པོ་གཟིགས་འདུག་ཇུ། དེ་རིང་ནང་ཐོ་རེ་ཞག་གཉིས་སི་རིང་ལ་ལི་ཀིར་དགོན་པའི་ལོ་འཁོར་རི་དུས་མཆོད་མདོས་མོ་ཆེ་རྩི་ཡ་མཛད་དེན་ཞིག་དང་ནོག། ལི་ཀིར་དགོན་པའི་ནང་ང་དེ་རིང་མདོས་མོ་ཆེ་ཞག་དང་པོ་སེར་སྐྱེས་མའི་ཞག་ག་དགོན་པའི་དགེ་འདུན་པ་ལྷན་རྒྱས་སི་གར་འཆམ་མཛད་དེན་ཞིག་དང་ཨིན་ནོག། འི་དུས་འཆམ་སྣ་13་ཞུས་ཏེ་ཧ་ཤང་ཨ་ཙ་རག་བཞི་དགོན་པའི་འཁོར་ཤ་བ་དཔལ་ལྡན་ལྷ་མོ་སེ་ཏ་པ་ཆོས་རྒྱལ་ཡབ་ཡུམ་ཞྭ་ནག་དུར་བདག་འཆམ་སྐོར་ཆེན་མོ་དང་ཨ་ཙ་རག་བཞི་མཉམ་པོ་ཉིན་དང་པོའི་འཆམ་སྟོན་ན་མཛད་དེ་ནོག། ལི་ཀིར་དགོན་པའི་ནང་ང་ལོ་འཁོར་རི་དུས་མཆོད་དེ་ཞག་དང་པོའི་ཞག་ག་སངས་རྒྱས་ཨ་གཙོ་འཁོར་གསུམ་དང་ཐོ་རེས་ཉིན་གཉིས་པ་གཏོར་ཟློག་གི་ཞག་ག་རྒྱལ་བ་ཡབ་སྲས་གསུམ་མི་གོས་ཐང་ཆ་ར་མཛད་ཅེས་སི་སྲོལ་ལང་ཡོད་དེ་ནོག། ལི་ཀིར་མདོས་མོ་ཆེ་དགོན་ཡུལ་ཐུན་མོང་ངི་ཕྱོགས་ནེ་གྲ་སྒྲིག་ཞུ་བ་མཛད་ཅེས་སི་སྲོལ་ཡོད་དེ་ནོག། ད་ཅིག་གི་གཏོར་རྒྱག་འཕངས་ཏེ་དེ་ནི་ཐུན་མོང་སྐྱབས་འཇུག་མཛད་དེ་དེ་ནི་ཕི་ཏོག་བཀྲ་ཤིས་རབ་གནས་བཅོས་ཏེ་དེ་ནི་ད་ཐོ་རེ་ཕི་ཏོག་དེ་ནི་མདོས་མོ་ཆེ་མཇུག་བསྡུ་བ་མཛད་ཅེས་ཨིན་ནོག་ལེ། ཨིན་ན་ཟླ་བའི་ཚེས་21་ཡང་ན་བོད་ཟླ་དང་པོའི་ཚེས་1་གི་ཞག་ག་བོད་པའི་ལོ་གསར་ཁས་ལེན་ཞིག་དང་ཨིན་ནོག། བསོད་ནམས་གླིང་བོད་པའི་གཞིས་ཆགས་སི་སྐུ་ངོ་དོན་གྲུབ་བཀྲ་ཤིས་བོད་པ་མི་མང་ཚང་མ་ལ་ལོ་གསར་རི་མདུན་བསུས་ཏེ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ཨིན་ན་དུས་ལ་ཁོང་ངི་སྐྱབས་རྗེ་དགའ་ལྡན་ཁྲི་ཟུར་རི་རྫོང་སྲས་སྤྲུལ་རིན་པོ་ཆེ་མཆོག་དང་སྐྱབས་རྗེ་ངོར་ལོ་གླིང་མཁན་ཆེན་འཇམ་དབྱངས་བསྟན་པའི་ཉི་མ་བཀྲ་ཤིས་གྲགས་པའི་རྒྱལ་མཚན་མཆོག་ཀུན་དགོངས་པ་རྫོགས་ཤེས་པའི་ད་ལོ་ལོ་གསར་རི་རྟེན་འབྲེལ་ཙམ་རྩི་ཡ་མཛད་ཅེས་ཨིན་ནོག་ཞུ་རུག། ཡུལ་ལི་ལྡ་ནེ་དྲང་སྲོང་དངོས་རིགས་སི་ཀ་མི་ཤན་ནི་འཐུས་མི་རིན་ཆེན་ལྷ་མོའི་དབུས་གཞུང་ནང་པའི་རིག་གནས་མཐོ་སློབ་ཁང་ལྕོག་ལམ་ས་རི་ཀ་ཝའི་ཅན་སེ་ལར་ཐེ་ཏེ་གཞན་དགོས་འདོམས་ཡོད་མཁན་ནི་ལས་བྱེད་པ་ཀུན་སྐོ་ཅེས་སི་སྐོར་རི་དོན་སི་སྐོར་ལ་ཤེས་རིག་ལོན་ཁུངས་སི་དྲུང་སྤྱི་གོ་བིན་མོ་ཧན་ནང་མཉམ་པོ་ཐུག་ག་མཛད་དེ་གྲོས་བསྡུར་མཛད་དེ་ནོག། འི་དུས་ཤེས་རིག་ལོན་ཁུངས་སི་དྲུང་སྤྱིས་སྟིང་ཞིན་ཞག་མ་བཅུའི་ནང་ང་དབུས་གཞུང་ནང་པའི་རིག་གནས་མཐོ་སློབ་ཁང་ངི་ཀ་ཝའི་ཅན་སེ་ལར་ཐེ་ཏེ་གཞན་ལས་བྱེད་པ་ཀུན་སྐོ་ཅེས་ཨིན་མོལ་ཏེ་བློ་འཁེལ་སལ་ལ་མཛད་དོག། ཁོང་ངི་བཤད་མཁན་ནང་བཞིན་འི་ཐོག་ག་ཚིར་ཀ་ཀུན་ཆ་ཚང་གྲུབ་ཚར་ཏེ་ཡོད་དེ་ནོག་མོལ་ལ་མཛད་དོག། ལ་དྭགས་རང་སྐྱོང་ཚོགས་པའི་སྤྱི་འཐུས་ཟུར་པ་རྒན་བློ་བཟང་སྙན་གྲགས་ཀྱིས་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནང་ཐུག་ག་མཛད་དེ་བོ་ཊི་སྐད་ཡིག་ག་ཡར་རྒྱས་བཏང་ཅེས་དང་གཞུང་གི་སློབ་གྲྭ་ཁང་ཀུན་ནི་ནང་བོ་ཊི་སྐད་ཡིག་གི་དགེ་རྒན་ནི་གོ་གནས་ཀུན་མང་ང་ཕིང་དགོས་ཤེས་ཡོད་མཁན་ནི་སྐོར་ལ་ཞུ་བ་ཕུལ་ལ་མཛད་དོག། འི་དུས་སྡེ་དཔོན་ནིས་བོ་ཊི་སྐད་ཡིག་གི་ཡར་རྒྱས་བཏང་ཅེས་སི་ཐོག་ག་དམངས་ངི་ལྡན་ནེ་ཕ་ལ་ལས་འགུལ་འགྲུལ་ལིན་ཡོད་མཁན་ནི་སྐོར་ལ་བཤད་ད་མཛད་དེ་ཅིག་སྐད་ཡིག་གི་ཡར་རྒྱས་སི་ཐོག་ག་མུ་མཐུད་དེ་ཕྱག་ལས་མཛད་ཅེས་ཨིན་མོལ་ཏེ་བཤད་ད་མཛད་དེ་ནོག། སྐུ་ཞབས་བ་ཀུ་ལ་དྲན་གསོའི་ཚོགས་པའི་འཐུས་མི་ཀུན་དང་སྤི་ཏུག་དགོན་ཡུལ་ལི་ཐུགས་སྡེ་ཞིག་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནང་ཐུག་ག་མཛད་དེ་བ་ཀུ་ལ་རིན་པོ་ཆེ་ཞལ་ཏ་མཇལ་ལི་བག་གསར་བཞེངས་ངི་ལས་ཚིར་ཀུན་མགྱོགས་པ་སྒྲུབ་བཅུག་སྟེ་དྲན་རྟེན་ནི་འི་སྐྱེད་ཚལ་ལི་ཀ་འགོ་འཛུགས་རྟེན་འབྲེལ་མགྱོགས་པ་མཛད་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། འི་དུས་སྡེ་དཔོན་ནིས་བ་ཀུ་ལ་རིན་པོ་ཆེ་ཞལ་ཏ་མཇལ་ལི་བག་མགྱོགས་པ་སྒྲུབ་བཅུག་སྟེ་ཨོ་གསྟ་སི་ཚེས་5་ལ་དྭགས་ལ་ཡུ་ཊི་ཚད་ཐོབ་པའི་ཞག་ག་འི་བོའི་འགོ་འཛུགས་རྟེན་འབྲེལ་མཛད་ཅེས་སི་བློ་འཁེལ་སལ་ལ་མཛད་དེ་ནོག། བ་ལ་ཨེ་དང་བིར་མངའ་སྡེ་དབུས་སྐྱོང་དང་འགོ་བ་ཀུན་ནི་ཐུགས་སྡེ་ཞིག་ལ་དྭགས་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནང་ཐུག་ག་མཛད་དོག། འི་དུས་ཐུགས་སྡེས་སྒམ་ཡུལ་ནང་འབྲེལ་ཏེ་ཡར་རྒྱས་སི་ལས་ཚིར་ཀུན་དང་ཐབས་ལམ་ཀུན་ནི་སྐོར་ལ་སྡེ་དཔོན་ནང་མཉམ་པོ་གྲོས་བསྡུར་ཀུན་མཛད་དེ་ནོག། ས་ག་རོང་གོ་ས་གནས་སི་མངའ་སྡེ་དབུས་སྐྱོང་སྐར་མ་རྡོ་རྗེ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ལ་དྲན་སྐུལ་ལི་ཞུ་ཤོག་ཅིག་ཕུལ་ལ་མཛད་དེ་རོང་གོ་དང་ས་ག་སྒམ་ཡུལ་ལི་ཕི་ཡ་འགོ་བ་སྐོ་ཅེས་ཀ་ཟུག་ག་འི་སྒམ་ཡུལ་བོ་སྔོན་ལ་ཨན་ལེ་ནང་མཉམ་པོ་ཡོད་དེ་ནོག། ཨིན་ན་དུས་ལ་ཁོང་ངི་རོང་གོ་ཅུ་ཙེ་མི་མང་ཀུན་ནི་ཕི་ཡ་ཤ་ས་ར་ཁ་ས་ར་དང་མིའུ་ཊེ་ཤན་ལ་སྣང་བ་སལ་ཅེས་སི་ཕི་ཡ་ཀ་སྤེལ་དགོས་མོལ་ཏེ་ཞུ་བ་ཕུལ་ལ་མཛད་དོག། ལྷན་རྒྱས་ཨིན་ན་ཀུན་ནང་མཉམ་པོ་གནས་ཚུལ་ལི་དུས་ཚོད་ཀུན་ཚང་སྟོག། ང་དགོངས་པ་སལ་ལ་མཛད། ཇུ་ལེ།